ሰኒ ወዕላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ አክል ሕድ አዜ ሰዓት 8 ጋብእ ሀላ። ዮም፣ ዮም 2 ጁን ሰነት 2021 አርበዕ ወዕላም ዐልነ። ከርእስ አክባር እቡ ግናንብት። ዮም 2 ጁን እበ ገብአ ፍሑሳት ላቦራቶሪ 28 መዋጥን ኮሮና ቫይረስ ራክቦም ጸንሐ። እት አቅሊም ዐንሰበ ዲብ መጃላት ዓፍየት ወተዕሊም ወቀይ ሰኒ ክምሰል ትሰርገለ ትሸርሐ። እት አቅሊም ግብለት በሐር ቀያሕ ሓክም አቅሊም ዲብ ፈዓልየት በራምጅ ዐማር ምስል ሸዐብ ሀድገ። ምን አክባር ካርጅ፣ ብራዚል መአሰሳት ስጋ ወእንታጁ ህጁም ሳይበር ሳድፉ። እት ስሪላንካ ዲብ በሐር ክስሐ ድዋር ሳደፋ። ብሪጣንያ ዲብ ቀበት 24 ሳዐት እግል ሰልፍ ኢነተ ሞት ኮሮና ቫይረስ ኢትሰጀለት ዲባ። ምን ርእስ አክባር ዲብ ተፋሲሉ ላኪን ሰልፍ ሐብሬ። ዮም 2 ጁን ዲብ መራክዝ ክልኩል አቃሊም ምግብ ጋሽ ባርካ ወዐንሰበ ክምሰልሁመ ግብለት እበ ገብአ ፍሑሳት ላቦራቶሪ 28 መዋጥኒን ኮሮና ቫይረስ ራክቦም ክምሰል ጸንሐ ተአከደ። ህቶም ህዬ 13 ዲብ አስመረ አቅሊም ምግብ፣ 10 ዲብ ጋሽ ባርካ በህለት አርበዕ ዲብ እምሐጀር፣ ሰለስ ዲብ አዴበረ፣ ክልኦት ዲብ ዐሊ ግድር፣ ኦሮት ዲብ ተሰነይ፣ ሰለስ ዲብ ከረን አቅሊም ዐንሰበ ክምሰልሁመ ክልኦት ዲብ አቅሊም ግብለት በህለት ኦሮ ዲብ ደቀምሐሬ ወሐቴ ህዬ ዲብ መንደፈረ ክልኩላም ምነ ለጸንሐው ቶም። እብ አሳስ እሊ፣ እብ ዓመት ዕልብ ናይለ እብ ኮሮና ቫይረስ ለአትጸበጠው መዋጥኒን ኤረትርያ አስክ እለ ዮም 4145 ባጽሕ ሀላ። 3855 ምን እሎም እንደ ሐየው ለትሳርሐው፣ 14 ለትወፈው፣ 276 ህዬ አስክ እለ ዲብ እስብዳልያት ልትዓለጆ ለህለው ቶም። ውዛረት ዓፍየት፣ 2 ጁን ሰነት 2021። እት አቅሊም ዐንሰበ መጃላት ዓፍየት ወተዕሊም እብ መቅደረት አዳም፣ አላት ወብንየት ተሕትየት እንደ ትጠወረ፣ ከደማት እግል ወቀሎት ለአትሸቃ ዐበዪ በራምጃት ዲብ አድመኖት ዓፍየት መዋጥኒን ወመሻረከቶም ዲብ ምህሮ ተቅዪር ለመጽእ ክምሰል ሀለ ተሐበረ። መስኡል ፈርዕ ውዛረት ዓፍየት ዲብለ አቅሊም ዶክቶር ከሰተብርሃን ሰለሙን እግል ኤሪና እተ ለሀበየ ሐብሬ፣ ዲብ ሰልፍ ሕርየት መንሰበ ለሐልፈ ለይዐለያ መአሰሳት ዓፍየት እትሊ ወክድ ጎነ ላኪን፣ እብ ዝያድ ሐምስ ዕጹፍ እንዴ ወሰከያ 37 ክምሰል በጽሐያ ዲብ ሸሬሕ፣ ለልትሀየብ ከደማትመ እብ መጆብ እሊ ክምሰል ወሰከ ወድሐ። ምስል ዐቦት መአሰሳት ዓፍየት መቅደረት አዳምመ እብ ዐደዳ ምን ገብእ ወጅንሰ ክምሰል ዜደት ለአሸርሐ ዶክቶር ከሰተብርሃን፣ ምን 150 ዲብ 1060 ክምሰል ዜደት፣ ክምሰልሁመ ሰብ መቅደረት ዓፍየት ዐቅል፣ አንያብ፣ ዕንታት ወብዕድ ውሱካም ክምሰል ህለው አፍሀመ። እት ረአስለ እብ ሰብ መቅደረት ዲብ መአሰሳት ዓፍየት ለልትሀየብ ከደማት፣ እግለ ምን መአሰሳት ዓፍየት ዝያድ 10 ኪሎ ሜትር ራይማም ለህለው ስራይ ወሰዳይት ለለሀይቦ ዝያድ 270 ተእሂል ለነስአው ወካይል ዓፍየት ደገጊት ክምሰል ህለው ዲብ ሸርሕ ህዬ፣ ዶሮም እብ ቀሊል ክምሰል ኢልትርኤ ወድሐ። መስኡል ፈሬዕ ውዛረት ተዕሊም አቅሊም ዐንሰበ መምህር ክፍላይ ዐንደሚካኤል እብ ተረቱ፣ ዐደድ መአሰሳት ተዕሊም ዲብ ቀበት 30 ሰነት ምን 34 ዲብ 330 ክምሰል ትወቀለ፣ ዲብ ሴዕ ምዴርያት ለአቅሊም ምን ረውዳት መጅተማዕ አስክ ካልአይት ደረጀት መዳርስ እንደ ትበና፣ ከደማት ሰኒ ለህይብ ክምሰል ሀላ፣ ክምሰልሁመ በረ ምን ንዙም ከደማት ምህሮ ህዬ፣ እብ በርናምጅ ዐረዮት፣ በራምጅ አብደዮት ቅዌት ወድሩስ አምሱይ እንደ ትወሰከ ዲቡ፣ ለአብካት ምህሮ እግል ክድመት መዋጥኒን ዱሉይ ክምሰል ሀለ ወድሐ። እግል ጸማይም ናይ ዐቅልያት ወምስክነ ለቦም አጀኒት፣ ክምሰልሁመ ፍንቱይ መሓግዝ መንበረት ለቦም ጀሃትመ ሕስር ውቁል እንደ ተሀየበዮም፣ ለውዛረት ናይ ድሩስ ወተእሂል በራምጅ እንደ ነዘመት ክምሰል ተህይቦም ለሐበረ መምህር ክፍላይ፣ እትሊ መጃል እሊ መርከዝ ተእሂል ምህናት ሸባባት፣ ክምሰልሁመ መራክዝ ምህሮ ብስር ከረን ሐዞቱ ውቅል ክምሰል ዐለት አፍሀመ። እት አቅሊም ዐንሰበ 6233 እት ረውዳት፣ 50,000 ዲብ መአንብታይት ደረጀት፣ 24,000 ዲብ ምግባይት ደረጀት፣ 7500 ህዬ ዲብ ካልአይት ደረጀት ለደርሶ እብ ዓመት 86,570 ደረሰ ክምሰል ህለው ወሳይቅ ፈሬዕ ውዛረት ተዕሊም ናይለ አቅሊም ለአክድ። እት አቅሊም ግብለት በሐር ቀያሕ ሓክም አቅሊም ሰፊር መሐመድ ስዒድ መንታይ ዲብ ፈዓልየት በራምጅ ዐማር ምስል ሸዐብ ሀድጋ። ተፋሲል እሊ ከበር ምን መንሱር ዐስማን ልተላሌ። ሓክም አቅሊም ግብለት በሐር ቀያሕ ሰፊር መሐመድ ስዒድ መንታይ፣ እት ፈዓልየት በራምጅ ዐማር ወመሻረከት ሸዐብ፣ ምስል መስኡሊን እዳራት ደዋዬሕ፣ ልጃን ደገጊት ወመስኡሊን መጃምዕ ሀድጋ። እታ እት መዲነት ዐሰብ፣ ጢዖ ወዕዲ ለገብአ ህድግ፣ እግል ሸዐብ አሳስ ለወዳ በራምጅ ስርጉል ክምቱ ለሸርሐ ሰፊር መሐመድ ስዒድ፣ እተ ሐልፈየ 30 ሰነት ሕርየት እበ ገአ በራምጅ ተአምርተ ናይ እሊ ክምቱ ሐበረ። አብካት ወመታክል ናይ እላ እተ ባይአም ህሌነ መርሐለት ሐዳስ እበ ከስስ ተውዴሕ ፋይሕ ሐቆ ለሀበ ህዬ፣ ዕጡል ለዐለ ዐባይ ወጠንያይ በራምጅ እንደ ሐሶሳ፣ ወጠንያይት ሩእየት እግል ትትአከድ ጅህድ ትሩድ ለልትጠለብ እቱ ወቅት ሰበት ቱ፣ መሻረከት ሸዐብ እግል ወቀሎት መሰባል ክምሰል ለአትሐዘ አትፋቀደ። እተ ሐልፈ ሰኖታት፣ እት አቅሊም ከደማት እጅትማዕየት እግል አከዶት እብ ዓመት፣ ወጀዶት ማይ ሲቶ፣ መአሰሳት ተዕሊም ወዓፍየት፣ ጸረጊት ወብዕድ ህዬ እብ ፍንቱይ እግል ወሰዖት ወሐዳይስ እግል ልትበኔ እተ ገብአ ጅህድ፣ ሕድ ለሸብህ መሻረከት እግል ትትአከድ ክምሰል ወጅብ ወደሐ። ሓክም ግብለት በሐር ቀየሕ እት ደንጎባ፣ ምነ ለደሀራ አስክ ለትወቀለ ደረጀት መስኡልየት ለልትረከቦ መስኡሊን፣ እግለ ራፍዓሙ ለሀለው መስኡልየት እብ ተአስትህል እግል ልሰርግሎ፣ ተእሂላት ወመሓደራት እግል ልትሀየቦም ክምቱ ሸርሐ። ሙሽተርከት እብ ተረቶም፣ እግል ዝያድ ፍገሪት ለከደማት መዋሰላት ለአለቡ እዳራት ደዋይሕ እግል ልትወጀድ እሉ፣ እት ሙዴርያት ለሀለ መጋድዕ መዋሰላት ህዬ፣ ሐል እግል ልትባሰር እሉ ለልብል ወብዕድ አራእ ቀደመው። እት ምዴርየት ከርከበት እትለ አውካድ ቅሩብ ለአትበና መዳርስ እንደ ትደሐረ እግል ክድመት ዳላ። ተፋሲል እሊ ከበር ምን ሓምድ አቡበከር። እብ አትመቃርሖት ቅስም ብና ዐማር እቅሊም ጋሽ ባርከ ወሕደት ሙታብዐት ሕዱድ፣ ውዛረት ተዕሊም ወሸዐብ እት ሙዲርየት ከርከበት እዳራት ደዋይሕ አጋማይት ወአካይዴ ለትበነየ ክልኤ መድረሰት አወለይት ደረጀት ወራት ብናሀን እንደ ተመ እግል ሱካን ሰለመየ። ለመዳርስ ሐዲስ ሓክም እቅሊም ጋሽ ባርከ ሰፊር መሕሙድ ዐሊ ሕሩይ፣ ቃእድ ቅያደት ቅብለት ምውዳቅ ጸሓይ ሙታብዐት ሕዱድ ኮሎኔል ዮናስ ብጹአምላክ፣ ክምሰሌሁመ ብዕዳም መስኡሊን እተ ሐድረው እቱ እት ዮም 27 ማዩ ደሐረየ። እት አጋማይት እተ ገአት ዓደት ምን ሰብ ገጽ ሼክ ዑመር ሙሐመድ ጣህር እተ አስመዐየ ከሊመት፣ ብንየት ናይ እሊ ሙአሰሳት ተዕሊም ተአምርተ ናይለ ሕኩመት ኤሪትርያ እግል ድዋራት ረዪም ለተህይቡ መትሐሳር ክምቱ ሸርሐ። እሊ መዳርስ እሊ ህዬ መንገአት ተጠውር ወሰእየት ሙስተቅበል ለበሽር ክምቱ ወደሐ። ሙሽርፍ መዳርስ አጋማይት ኡስታዝ ሳልሕ ሙሐመድ እብ ተረቱ፣ ምስል አንፋር ታብዖት እንደ ትመቃረሐው፣ እት አጋማይት አካይዴ፣ ሀራሬብ ወአታይ እግል ዐበይ ወነአይሽ እት ወግም ለአተ ወራታት ተዕሊም፣ እት ዕሸሽ ገብእ ክምሰል ዐለ እት ለሐብር፣ ልብኑይ ለሀለ መዳርስየት በርናምጅ ደሪስ ወአድረሶት ፍገሪት ዐባይ ክም ትትረከብ ምኑ ሐበረ። ሓክም እቅሊም ጋሽ ባርከ ሰፊር መሕሙድ ዐሊ ሕሩይ ህዬ፣ እት አጋማይት ወድዋረ ገብእ ለሀለ በርናምጅ ዐማር ወራታት ከደማት ተአምርተ ሄራር በራምጅ ዐዳለት እጅትማዕየት ክምቱ ሐቆለ ሸርሐ፣ መጥመጦላ ልትከሰት ለሀለ አብካት መሻረከት እት ዐግሎ ተዕሊም እት ክልኢቱ ለጅንስ እግል ትትወቀል እብ መሰባል እግል ልትከደም አትፋቀደ። እተ ሙናሰበት ደረሰ ፈዳብያም እብ ፈርዕ ውዛረት ዐመል ወራዕዮት እጅትማዕየት እቅሊም ጋሽ ባርከ ለዳለ ጀዋእዝ ወብዕድ መትናየቲ ተህየበ። እት ምዴርየት ሽዕብ ዲበ ሐልፈያ ሰኖታት ሕርየት መትመዳድ ከደማት እጅትማዕየት እብ ዓመት ሄራር ሰኒ ክምሰል ሰጀለ ትሸርሐ። መስኡል ከደማት እጅትማዕየት ናይላ ምዴርየት አሰይድ ጃብር መሐመድ ኑር እታ ለሀበያ ሐብሬ፣ ዐደድ መአሰሳት ሃይበት ከደማት ምን ወክድ ዲብ ወክድ ዲብ ወስክ ክምሰል መጽአ እንደ ሸርሐ፣ እትሊ ወክድ እሊ 23 መዳርስ ክምሰልሁመ ኦሮት መርከዝ ዓፍየት ለልትረከብ ዲበን አርበዕ መአሰሳት ዓፍየት ክምሰል ህለየ ወደሐ። ዲብ መጃል ብንየት ተሕትየት መዋሰላት ወእትሳላትመ፣ ከደማት መትሐርካይ ተለፎን ዲብ ልትዳሌ፣ ጽርግያታት ጋሕቴላይ ሽዕብ አፍዐበት ክምሰል ጸረገ ለሐበረ አሰይድ ጃብር፣ መትመዳድ ዐነድር ማይ ዲብ መአሰሳት ሕኩመት ወመሻሬዕ መዓያ ክምሰል ትበና፣ ክምሰልሁመ ክልኤ ዐበይ ብንየት ተሕትየት ሐርስ ዲብ ላበ ወማይ ኡሌ ክምሰል ትሸቀያ አፍሀመ። ምዴርየት ሽዕብ ዲብ ሰማን እዳራት ደዋይሕ ላልትከምከም ዝያድ 45,000 ስካን ለባ ዲብ ገብእ፣ እብ ግብለት ምስል ምዴርየት ግንዳዕ፣ እብ ቅብለት ምስል ምዴርየት አፍዐበት፣ እብ ምውዳቅ ጸሓይ ምስል ምዴርየት ገለብ፣ ወእብ ግብለት ምፍጋር ጸሓይ ህዬ ምስል በሐር ቀያሕ ለትትሓደድ ምዴርየት ተ። እት ምዴርየት ዐዲ ኳላ እብ ለትፈናተ ምህናት እግል ክልኤ ወሬሕ ተእሂል ነስኦ ለዐለው 100 ሻብ እት ዮም 27 ማዮ ትደሐረው። ለተእሂል አተላላይ ናይላ መቅደረት ሸባብ እግል ብንየት ገብእ ለሀላ ጅህድ ክምሰልቱ ለሐበረ መስኡል መሕበር ወጠን ሸባብ ወደረሰ ኤሪትርያ እተ ምዴርየት አሰይድ ጀማል ኑር፣ ተእሂል ለነስአው አንፋር ለእግሉ ረክበው ድርስ እብ ሽቅል እግል ለአደቁቡ ወልጠውሩ ትፋና። ሙዲር ምዴርየት ዐዲ ኳላ አሰይድ ዐንደመስቀል አድሐኖም እብ ተረቱ፣ መቅደረት ምህናት ሸባብ እግል ትትወቀል፣ መሕበር ነስእ ለሀለ መባደራት ዲብ ለሐምድ፣ ሸባብ ምዩሎም ዲብ ወግም እንደ አተ ለትከሰተ እግሎም አብካት ዝያድ እግል ልትነፍዖ እቡ ሰእየቱ ሸርሐ። እተ መናሰበት ዲብ እምትሓን ሳምናይ ፈስል ንቃጥ ውቁል ለአምጸው ደረሰ ጃኢዘት እንዴ ማሶ ተሀየበቶም። ሐረስቶት እዳረት ደዋይሕ ገድገድ ምዴርየት ሽዕብ እብ ወሓይዝ ለከርበ ዐግምት እብ ኬዋ ለአሰኑ ህለው። ደዓም ምን ከበሰ እበ ለትከረ ወሓይዝ ዲብ ግርሆም መደረት ዐባይ ክምሰል ጀሬት ለሐበረው ሐረስቶት፣ ዮም ዓመትመ እግል አስነዮቱ ምን ወሬሕ ማርስ እንደ አንበተው ዲብ ኬዋታት ክስአም ክምሰል ህለው ሸርሐው። እብ መቅደረቶም ሸቅዉ ለህለው ሸጋብ እግል ዶሉ ሐል ምንመ ገብእ፣ ክል ሰነት ምን ከበሰ ለደንን ወሓይዝ መደረት ዐባይ ሰበት ለጀሬ እቶም፣ እተዮም ናቅስ ክምሰል ሀላ ወሰደይት ማሽነሪ እግል ትግበእ እግሎም ትፋነው። እሊ ለመስል አሽቃል ኬዋ ዲብ ብዞሕ ድዋራት ናይለ ምዴርየት ልትሸቀ ክምሰል ሀላ ለሐበረ፣ እግለ ሽቅል ታብዕ ለሀላ መስኡል ውሕደት መታብዐት መሻርዕ አሰይድ ተስፋይ ነማርያም፣ ለኬዋ ቀደም እትየት ሒን ከረም እግል ትታመም፣ ዲብ እዳራት ደዋይሕ ገድገድ፣ ቲሉክ፣ ቅብለት ወግብለት መንሸብ፣ እት ክል ምዕል ሐድ 600 ምን ነሐር አዳም ዲብ ልትከሰእ ልትጻገሞ ክምሰል ህለው አትአመረ። አስክ እለ እብ ዓመት ዝያድ 2000 ኪሎ ሜትር ዐግምት ክምሰል ሸቀ ለትረከበት ሐብሬ ተአፍህም። ሐይሰ መተቅብለትና ሐቆ እለ መተዐደይት እብ አክባር ካርጅ እግል አቅብለኩም ቱ። እብ ደረጀት ዐለም ለዐበ ክምሰልቱ ለትሸርሐ ዲብ መአሰሳት ብራዚል ላቱ እንታጅ ስጋ ህጁም ሳይበር ክምሰል ጀረ ወሳይል እዕላም ምነ ባካት ለይአከደያ። እብ አሳስላ ህጁም ዲብ አሜሪካ ወአውስትራልያ ለሀላ አፍርዐት ናይላ መአሰሳት ዲብ ሽቅሉ ከራብ ዐባይ ሱድፍት ክምሰል ህሌት ልትሸረሕ። እብለ ህጁም ወራታት እንታጅ ስጋ ናይላ መአሰሳት እግል ዶሉ ክምሰል ተዐጠለ እሙር ሀላ። እብ ሰበብላ ጀራ ዲብ አሜሪካ፣ አውስትራልያ ወገሌ ድወል ላቲን አሜሪካ ዐውል ስጋ ወእንታጁ ክምሰል ወሰከ ተሐበረ። ለህጁም እብ ሩስያ ለገብአ እግል ልግበእ ክምሰል ቀድር፣ ጌመ ለህለያ ብራዚል ወአሜሪካ እግል ተእኪደት ብሑስ ገብእ ክምሰል ህለያመ አፍሀመያ። ምናተ ሩስያ እብ ሰበብላ ቅድምት እተ ለህሌት ሸክወት አስክ እላ ለሀበቱ በሊስ ኢሀላ። አሜሪካ እትለ ሐልፋ ወሬሕ ማዮ ዲብ ዐነድር ብትሮላ ለገብአ ክእነ ለመስል ከራብ ሳይበር እብ ሩስያ ለተሀንደሰ እግል ልግበእ ክምሰል ቀድር ሸክወተ ቅድምት ክምሰል ዐለት ለልትፈቀድ ቱ። ምልክየት ሲንጋፖር ክምሰልታ ለትሸርሐት ቀማማት ሻሕነት ለዐለት ዐባይ መርከብ ዲብ በሐር ስሪላንካ ሰበት ተርቀት፣ ዲብለ ድዋራት ክስሐ ማይ ጃሪ ክምሰል ሀላ ተአመረ። ለባክረት ናይትሪክ አሲድ ለሀለ ዲቡ ቀማማት ለመልአ ሐድ 1500 ሐፋዛት ኪማኢ ሽሕነት ክምሰል ህሌት ወሰበቡ እበ ኢተአመረ ክምሰል ተርቀት ሸርሐ። ለሓለት ቀደም እላ ዲብ በሐር ስሪላንካ ምን ለጀረ ለዐላ እለ ለትመስል ብቆት ለትኬለመት ክምሰልተ ልትሐበር። ለኪማእያት እግል አንደፎት አሽቃል እንቡት ክምሰል ሀላ ለሸርሐት ሕኩመት ስሪላንካ፣ ዲብለ ባካት ወራታት ጀለቦት ዓሰ እግል ልብጠር ቀራር ሑልፍት ህሌት። እሊ ክእነ ዲብ ሀላ፣ ናይ ቅወት በሐር ኢራን ላተ መርከብ ዲብ ዮም 1 ጁን ዲብ በሐር ሖር ሑርምዝ ሐቆለ ተርቀት ምን ልውሕዶ 20 ሸቃላሀ ክምሰል ጃርሐው ተሐበረ። ለመርከብ ሐቆለ ሳደፈተ ብቆት ነድ ክምሰል ተርቀት ለሸርሐው ሰብ ሰልጠት ኢራን፣ ለሰበብ ተሪቅ እግል ወድሖት ብሑስ ገብእ ክምሰል ሀላመ አፍሀመው። ናይ ደንጎበ ከበር ብሪጣንያ። ዲብ ብሪጣንያ እተ ሐልፈያ 24 ሳዐት ሐቆ ወሬሕ ጁላይ ሰነት 2020 እግል ሰልፍ ኢነት እብ ሰበብ ኮሮና ቫይረስ ሞት ክምሰል ኢትሰጀለት ውዛረት ዓፍየት ናይለ ደውለት ሐበረት። ለፍገሪት እበ ዲብ መዋጥኒን ገብእ ለህሌት መታብዐት ወምስዳራት ትሩድ ርክብት ክምሰል ህሌት ሕኩመት ብሪጣንያ እብ ተውሳክ ፍህምት ህሌት። ፊራሮ ፍድኢት ድድ ኮቪድ 19 ሰኒ ተአተላሌ ክምሰል ህሌት ለሐበረት ሕኩመት ብሪጣንያ፣ ክል መዋጥን ዲብ ሳምን ክልኤ ዶል ፍሑስ ወደ ክምሰል ሀላመ አፍሀመት። ብሪጣንያ እብ ሰበብ ኮሮና ቫይረስ እብ ክቡድ ምን ለትደምዐያ ድወል ዐለም ክምሰልተ ልትአመር። ዲብለ ደውለት እብ ዓመት ዐደድለ ሕማም ሐድ 4.5 ሚልዮን እት በጼሕ ዐደድ ሞት ህዬ 122,000 ዕሩሩይ ሀላ። እብ ደረጀት ዐለም ዐደድ ሞት ኮሮና ቫይረስ ዝያድ 171 ሚልዮን፣ ዐደድ ሕማም ኮሮና ቫይረስ 171 ሚልዮን፣ ዐደድ ሞት ህዬ 3.5 ሚልዮን ክምሰል በጽሐ ተቃሪር ዓፍየት ምን ክል አካን ለሐብር። ሓይሳም መተቅብለትና አክባር ቀደም ነአተምም፣ አርእስ አክባር እግል እድገምግልኩም። እት አቅሊም ዐንሰበ ዲብ መጃላት ዓፍየት ወተዕሊም ወቀይ ሰኒ ክምሰል ሰርገለት ሸርሐ። እት አቅሊም ግብለት በሐር ቀየሕ ሓክም አቅሊም እት ፈዓልየት በራምጅ ዐማር ምስል ሸዐብ አመሕበረ። ምን አክባር ካርጅ፣ ብራዚል መአሰሳት ስጋ ወእንታጁ ህጁም ሳይበር ሳደፈዩ። እት ስሪላንካ ባቡር እንደ ታርቃ ዲብ ድዋር ክስሐ ሰበባ። ብሪጣንያ ዲብ ቀበት 24 ሳዐት እግል ሰልፍ ኢነታ ምን ሞት ኮሮና ቫይረስ ነጃ ጸንሐት። አክባር ዲብ እለ ተምም።